ཡ་ཇུ་ལེ་ཚང་མ་ལ། ཏེ་ནེ་གུཌ་མོར་ནིང་སད་སི་རི་ཨ་ཀལ་ས་ལམ་ཨ་ལེ་ཀུམ། དེ་རིང་གནས་ཚུལ་ཀུན་བདེ་མོ་དང་ལེགས་མོ་དང་མཉམ་པོ་ཉེ་ཞ་ཉན་ཅོག་ཤང་ཅོས་སེ་ས་ན་མཛད། མདང་ཞག་མ་གཉིས་གསུམ་ཅིག་སྔ་ན་ཁ་དང་ང་སང་སྔ་ན་ཏེ་ནེ་འགྲུབ་བིང་ལ་བུང་དང་རྟ་གཡག་ཀུན་མཛོ་ཀུན་ལྷང་ཏོ་ཀུན་ནི་མི་ཊིང་ཅིག་ཅོ་རུག་ལོ། ཏེ་མི་ཊིང་ཅོ་ཁན་པོ་དང་ང་ཚོར་ཆེད་ལ་ཏེ་མི་ཊིང་པའི་ནང་ང་ཁོང་ཐག་ཆད་པོ་དོ་ས་དུག་ལོ། 2025འི་ལོ་ཏེ་ནེ་ལམ་ལེབས་སེ་ནང་ཡུ་ཊུབ་པ་བཀྲ་ཤིས་འཛིན་ནི་ཏེ་ནེ་ལམ་པོ་མགྱོགས་པ་ཀུ་ཅོ་དང་ཅང་ཏེ་ནེ་ཁྲེ་ཀེ་དར་ཁུ་ན་སྐུལ་མ་ཅོས་སེ་འགྲུབ་བིང་ལ་ལེབས་སེ་སྟིང་ན་ཏེ་ནེ་ད་ཡོང་ཆ་སེ་དུས་ཀུན་ནེ་ང་དང་ང་དཀགས་པོ་ཆེ་ཆ་དུག་ཟེར་ཅང་ཁོང་ཀུ་ཅོ་བཏང་དུག་ལོ། ཅི་ཡ་ཟེར་ན་བུང་ཀུན་ན་སྔན་མ་རྩྭ་སི་རུག་མ་མང་པོ་ཅོས་ཙོག་རྩི་བ་ཅོས་ཙོག་རྩི་སྟངས་ཅོས་ཙོག་ལྷང་ཏོ་ཀུན་ན་རྩྭ་སི་རུག་ཅོས་ཙོག་གཡག་དྲེ་ཀུན་ན་རྩྭ་སི་རུག་ཅོས་ཙོག་ཨང་དིང་རྩྭ་སི་རུག་མེད་ཁན་པོ་ཏེ་ནེ་ཐུགས་སྣང་ང་བོར་ཏེ་ཁོང་ཟེར་ཏེ་ནེ་ཏེའོ་ལ་ཁོང་མི་ཊིང་པོ་རྒྱས་པ་མཛད་དེ་ཨིན་ནོག། ཏེ་ཅི་ཡ་ཟེར་ན་ཀ་ཏོ་ཡུ་ཊུབ་པ་བཀྲ་ཤིས་འཛིན་ནི་ཏེ་ནེ་ལམ་ལེབས་སེ་ན་སྡུག་བསྔལ་སེམས་ཅན་གྱི་སྡུག་བསྔལ་ཀུན་གཡག་དྲེ་བེར་ཁ་དང་ཆ་ཀུན་མེད་ཁན་སོང་སེ་ཨིན་ནོག་ཟེར་ཁོང་ང་ཐད་པོ་ཡོད་ཞུ་རུག་ལོ། ཏེ་ཐད་པོ་བུང་ཀུན་ནི་ཐད་པོ་ང་ཞ་ཐད་པོ་མ་འོང་ཟེར་ཅང་ཁོང་ངི་ཅང་ཅོ་ཇོ་ཅ་མང་པོ་བཏང་སེ་ཨིན་ནོག། ཨིན་ནའང་ལྷང་ཏོ་ཀུན་ནི་སང་ཀུ་ཅོ་བཏང་དུག་ལོ། ཡ་ཏེ་ན་ཙོགས་ལ་ར་ལུག་ཀུན་ནི་སང་ཀུ་ཅོ་བཏང་ཨིན་ནོག། ཅི་ཟེར་ན་ལ་འདི་ག་ལམ་ལེབས་པའི་དུས་ལ་ཏེ་ནེ་ནེ་པཱལ་པ་ཡང་རྒྱ་གར་པ་བི་ཧར་པ་ཏེ་འབྲོག་ར་པ་ཙོགས་ལ་ཅོ་ཁན་མང་པོ་ལེབས་པ་སང་ན་ཁོང་སྐྱེ་ཀ་དྲི་དང་ག་ནང་མང་པོ་ལེབས་དུག་ཟེར་ཁོང་སང་སྐྱོན་བརྗོད་ཅོ་རུག་ལོ། ཏེ་ཚང་མ་ཀ་ཐུགས་སྣང་ས་ལེན་བསམ་པའི་ད་དག་ས་ཁོང་ཐོབ་ཐང་ཀུན་ན་བུང་ཀུན་ན་རྟ་གཡག་ཀུན་ན་མཛོ་ཀུན་ལྷང་ཏོ་ཀུན་ན་ཆག་ཀུན་སྔན་མ་ས་ལེབ་པིན་དོ་སབ་སི་ཌི་ས་ལེབ་ན་ཉེ་ཞ་འགྲུབ་བིང་པ་དོ་མ་ན་མེད་ཁ་མེད་ཁོང་ང་སལ་གོ་ཤེས་ཁག་ཅན་ཨིན་ཁག་ཡ་ལེ། ཏེའོ་མ་སལ་ན་ཏེ་ནེ་ཁོང་བུང་ཀུན་ནི་སང་ང་སྐྱོན་བརྗོད་བཏང་ན་ཏེ་ནེ་མ་ན་སེམས་ཕམ་མང་པོ་ཆ་རག་ཡ་ལེ། ཏེ་ན་ཙོགས་ལ་གཡག་དྲེ་ཀུན་ནི་སང་ཀུ་ཅོ་བཏང་དུག་ལོ། ཏེ་སྔན་མ་ཁོང་ང་ཏེ་ན་མ་ན་འདི་ཀེ་ཞིང་ངོ་ཅ་ལ་ཏེ་ནེ་ཁོང་ང་ཡང་རྩྭ་ཐེབས་པ་ཆུ་ཐེབས་པ་ཆུ་ཐེབས་པ་ཡ་ལེ། ཏེ་ན་རྩྭ་ཐེབས་རྩྭ་ཁ་ཡང་རྩྭ་ཞིམ་པོ་ཞིམ་པོ་ས་ལེབ་པིན་ཞུ་རུག་ལོ། ཏེ་དང་དེ་རིང་ད་ཊག་ཊར་པ་ཝར་ཊི་ལར་ཊག་ཊར་ལེབས་པ་ཁུལ་ལ་ཊག་ཊར་ལེབས་པ་དེ་ཟུག་ལེབས་པ་སང་ན་ཏེ་ནེ་ང་ཅ་རྩྭ་སི་རུག་མེད་ཁན་གྱུར་ཟེར་ཆ་རུག་ཟེར་ཙང་ཁོང་མི་ཊིང་པའི་ནང་ང་ཐག་ཆད་ཅོས་སེ་ཨིན་ནོག། ཨིན་ནའང་དོང་ཚུགས་པ་ཡ་ཏེ་ནེ་གཞུང་དཔོན་པོའི་སྙན་ལམ་ཚུགས་པ་འཕྲོད་དེ་འགྲོ་ཡ་ཏེ་ནེ་འགྲུབ་བིང་སི་ཡུལ་མི་ཚང་མའང་འཕྲོད་དེ་མཚམས་སེ་མགྱོགས་པ་སང་མགྱོགས་པ་རེ་བ་ཨིན། ཏེ་ཁོང་ང་འཕྲོད་ན་ཐུགས་བསམ་ས་ལེ་ཁོང་ང་ཏེ་ནེ་རྩྭ་ནང་ཆུ་ནང་ཆག་ཀུན་ལྷང་ཏོ་ཀུན་མཛོ་མོ་ཀུན་ན་ཏེ་ནེ་བུང་ཀུན་ནང་སལ་གོ་ཤེས་ཁག་ཅན་ཨིན་ཁག། ཏེ་ཙམ་ཞིག་མ་སལ་ན་ཏེ་ནེ་ཁོང་ང་མ་ན་ཁོང་ཡང་ཀུ་ཅོ་དང་སྲན་འདྲེ་བཏང་ཆ་ཨིན་ཆ་དུག། ཏེ་ཀུ་ཅོ་བཏང་ན་ཁོང་ཏེ་ནེ་བུང་བུའི་ཀུ་ཅོ་བཏང་ན་བུང་བུའི་ཀུ་ཅོ་བཏང་ན་ལུང་པ་སུན་ཏེ་གང་ཆ་སེ་ཀུ་ཅོ་སོག་པོའང་བཏང་ཤེས་ཅེས་ཨིན་ནོག། ཡ་ཇུ་ལེ་ཐུགས་རྗེ་ཆེ།